ཚང་མ་ལ་ཇུ་ལེ། ཏེ་ནེ་དེ་རིང་ཏ་རིག་13ནི་ཞག་ཏེ་ནེ་ང་ཏང་ལ་དྭགས་བན་དེ་ཀོལ་བཏང་སེ་ནོག་ཧ་ལ་ལེ། ཀ་བོ་ང་ཏང་ཨེ་པེགས་བོ་ཌི་ནང་KTS ཏུ་ནེ་བཏང་སེ་ནོག། ཏེ་ནེ་ཉམ་པོ་ཉམ་པོ་ཏེ་ནེ་ང་ཡི་སི་ཊུ་ཌེནཊ་ཡུ་ནི་ཡན་ནང་ཏེ་ནེ་ཁོང་ནང་པོ་དྲན་ཏེ་ཏེ་ནེ་ང་ཏང་ཨི་ཀོལ་པ་སཔོར་ཅོས་སེ་ནོག་ཧ་ལ་ལེ། ཏེ་ནེ་ང་ཏང་ཡུ་ཅི་ཕི་ཡ་ཅོས་སེ་ནོག་ཟེར་ན་ཏེ་ནེ་ང་ཏང་ལ་དྭགས་འདོད་དོན་ཅིག་ཡོད་ཀྱག་ཧ་ལ་ལེ། ཀ་བོ་ང་ཏང་UT ཐོབ་སེ་སྟིང་ནེ་ཏེ་ནེ་ང་ཏང་ཀ་ཟུག་ཞིག་ང་ཏང་UT ཐོབ་དགོས་ཤེས་མིན་ཀ་ཟུག་ཞིག་ང་ཏང་སེབ་གཱར་ཅིག་ཐོབ་དགོས་ཤེས་ཏོ་མ་ཐོབ་པ་སང་ང་ཏང་དེ་རེས་ཏེ་ནེ་ང་ཏང་ཨི་བན་ཀོལ་པ་ཅོས་སེ་ནོག། ཉམ་པོ་ཉམ་པོ་ཏེ་ནེ་ང་ཏང་དག་ས་ཨི་ཨེ་པེགས་བོ་ཌི་ནང་KDA འུན་ཏེ་ནེ་ང་ཏང་ཨེ་མོས་ཧོ་མ་ཏེ་ནེ་ང་ཏང་བོད་ཅེས་སི་ཟུག་ཞིག་ཡོད་ཀྱག་ཧ་ལ་ལེ། ཟུག་ཞིག་མི་ཊིང་ཞིག་ཡོད་ཀྱག། ཏོ་ནེ་ཏོ་ཕི་ཡང་མ་བོད་པ་སང་ཏོའང་མགྱོགས་པ་བོད་ཟེར་ནོག་ཧ་ལ་ལེ། ཉམ་པོ་ཉམ་པོ་ཏེ་ནེ་ང་ཏང་དག་ས་ཌི་མཱནཌ་ཡང་ན་འདོད་དོན་པོ་བཞི་བོར་ཏེ་ནོག། ཀ་བོ་ང་ཏང་སི་ཊེཊ་ཧུཌ་ཨིན་ནོག། ཡང་ཏེ་ནེ་གཉིས་པ་ཏེ་ནེ་ང་ཏང་ constitutional safeguard on the line of Sixth Schedule ནོག་ཧ་ལ་ལེ། ཏེ་ནེ་ང་ཏང་གསུམ་པ་ནོག་ཏེ་ནེ་ང་ཏང་པར་ལི་མེན་ཊ་རི་སིཊ་ཏེ་ནེ་ང་ཏང་རཱ་ཇྱ་ས་བྷ་ནང་ཏེ་ནེ་ལོག་ས་བྷའི་སིཊ་ཅིག་ང་ཏང་ཐོབ་དགོས་ཟེར་ཏེ་ནོག་ཧ་ལ་ལེ། ཏོ་ནང་ཉམ་པོ་ཏེ་ནེ་ང་ཏང་ཏུ་ཚང་མའི་འདོད་དོན་ཧ་ལ་ལེ། ཡུཐ་ཚང་མའི་འདོད་དོན་པོ་ཏེ་ནེ་ཀ་བོ་ཏེ་ནེ་ང་ཏང་རི་ཀྲུཊ་མེནཊ་ཨིན་མིན་ཧ་ལ་ལེ། ཁ་སྐད་ཏེ་ནེ་ང་ཏང་ལོ་ཧ་ལམ་གཉིས་ཤིག་གཉིས་ཐལ་ཅིག་ཆ་ནོག། ཏེ་ནེ་རི་ཀྲུཊ་མེནཊ་ང་ཏང་དག་ས་ཚུགས་པ་ཅིག་ཅིག་མ་ཆ་ནོག་ཧ་ལ་ལེ། ཏེ་ནེ་ཏེ་འུན་མགྱོགས་པ་མགྱོགས་པ་ཅོ་ཅེས་ཕི་ཡ་ཏེ་ནེ་ང་ཡ་ཨེ་པེགས་བོ་ཌི་ནང་པོ་སྟུན་ཏེ་ཏེ་ནེ་ང་ཏང་ཨི་ཕྱག་ལས་ཟུན་ཧ་ལ་ང་ཏང་དག་ས་ཨི་བན་ཅིག་ཅོ་འགྲོ་ཏེ་ཚང་མ་ང་ཏང་བདེན་པའི་ནང་སཔོར་ཅོ་ཨིན་ཡོད་ཟེར་ནོག། ཅི་ཟེར་ན་ཁོང་ནང་པོ་ཏེ་ནེ་ང་ཏང་འབྲེལ་ཏེ་ཏེ་ནེ་ང་ཏང་དག་ས་རེ་སི་ཌེནཊ་སར་ཊི་ཕི་ཀེཊ་འུན་པྲུཕ་སོང་ཏེ་ནོག་ཧ་ལ་ལེ། ཏེ་ནེ་ཉམ་པོ་ཉམ་པོ་དག་ས་ང་ཏང་ཨི་རི་ཀྲུཊ་མེནཊ་པོ་ལི་སི་འུན་ནང་གྲུབ་སྟེ་ཡོད་ནོག་ཧ་ལ་ལེ། ཀ་བོ་ཌི་པཱརཊ་མེནཊ་འུན་ནང་ཏང་ཏེ་ནེ་ང་ཏང་རི་ཀྲུཊ་མེནཊ་ནང་མགྱོགས་པ་ཆ་ཅེས་སི་ང་ཏང་རེ་བའི་གྱོད་ཧ་ལ་ལེ། ཏེ་འུན་ང་ཏང་མགྱོགས་པ་ཆ་ཅུག་ཟེར་ཏེ་ན་ལ་ཌི་པཱརཊ་མེནཊ་ཚང་མ། ཏེ་ནེ་ཉམ་པོ་ཏེ་ནེ་ང་ཏང་དག་ས་ཨི་ཙམ་ཞིག་ང་ཏང་དེ་རིང་ཨི་ཀ་པུ་ལིས་ཌི་པཱརཊ་མེནཊ་ཨིན་འགྲོ་ཏེ་ནེ་ང་ཏང་མི་ཌི་ཡ་པར་སན་ཨིན་འགྲོ་ཏེ་ནེ་ཏེ་ཚང་མ་ཐུགས་རྗེ་ཆེ་ཧ་ལ་ལེ། ཀ་འུན་ང་ཏང་ཨི་ཀ་སཔོར་ཅོས་ཏེ་ཏེ་ནེ་ང་ཏང་ཨི་བན་ཀོལ་པོ་ང་ཏང་སག་སེས་ཆ་ལ་ཧ་ལ་ལེ། ཏེ་ནེ་ཏེ་ན་ནང་ཉམ་པོ་མི་མང་ཚང་མ་ཐུགས་རྗེ་ཆེ་ཞུ་ཅེན། ཡུཐ་ཚང་མ་ཐུགས་རྗེ་ཆེ་ཞུ་ཅེན། ཅི་ཟེར་ན་ང་ཏང་དག་ས་ཨི་ཙམ་ཞིག་དེ་རིང་ང་ཏང་སག་སེས་སོང་ཏེ་ནེ་ཡོང་ཅེས་ཅན་ཏུ་ན་ཡང་ཅོ་དགོས་ན་ཏེ་ནེ་ཏེ་ནང་ཏེ་ཙ་ནང་ཏེ་ནེ་ང་ཏང་ཨི་ན་ཙོགས་ལ་སཔོར་ཅོས་ཟེར་ཤེས་ཨིན། ཅི་ཟེར་ན་ཡུ་ང་ཏང་གཅིག་པོ་ཕན་ཅེས་མི་གཅིག་ཅེས་ཕན་ཅེས་ཤིག་ཨི་ཟུག་ཡོད་འདོད་དོན་ཨིན་མི་ནོག། ཏེ་ནེ་ང་ཏང་ལ་དྭགས་སུ་ཡོངས་སི་ཏེ་ནེ་ང་ཏང་འདོད་དོན་ཅིག་ཨིན་ནོག། ཏེ་ཕི་ཡ་ཏེ་ནེ་ང་ཏང་ཚང་མ་གཅིག་སྒྲིལ་སོང་སྟེ་ཏེ་ནེ་ང་ཏང་ནམ་ཨི་ཙོགས་ཤིག་ཀོལ་ཅིག་བཏང་ནང་ཏེ་ནེ་ང་ཏང་ཨི་ཙོགས་ཤིག་སྤེ་ར་ཟེར་རེད་ན་ཏེ་ནེ་ང་ཏང་ཚང་མས་སཔོར་ཅོ་དགོས་ཤེས་པོ་ཅིག་ཅིག་སྟུན་ནེ་ལ་ཅོ་ཅེས་པོ་མ་ཁག་ཅན་འདུག་ལེ། ཐུགས་རྗེ་ཆེ།